ሓይሳም ወሓይሳት ምተቅብለት ተለፍዝዮን ኤረትርያ፣ ቀድረ ሰላመትና ትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሰዓድ አና። ከዘ በዐበይ አርእሱ እግል አንብት። መሀረጃን ኤሪትርይን ስካን ርያድ ወአድዋረ እብ ነያረት ትሰርገለ። ወጠንያይት መአሰሰት ፍሑስ ዓፍየት እንሱስ ወብቅል ውዛረት ሐርስ ተእሂል ጠወሮት መቅደረት ሀበት። እት አቅሊም ምግብ እት ወጠንያይ እምትሓናት ንቃጥ ውቁል ለአምጸው ደረሳ ጀዋእዝ ተሄበው። ደውለት ሆንድራስ ሰፊራ ምን እስራኤል ከም ሰሕበት ሐበረት። ቅብለት ኮርያ ሐረካት አሜሪካ ዲብ ሽብህ ጀዚረት ኮርያ እብ ድግማን ሰቀቱ። ፊሊፕንስ ወጃፓን ሸራከተን ዐስከርየት እግል ለዓብያ አተፈቀያ። ተፋሲል አክባር። መህረጃን ኤሪትርይን ስካን ርያድ ወአድዋራ እብ ነያረት ሰርገላ። ተፋሲል እሊ ከበር ምን መንሱር ዐስማን ታብዑ። መህረጃን ኤሪትርይን ስካን ርያድ ወድዋራ ስዑድያ፣ ምስትንክር ሄራር ሰባተት እት ሐንቴላ ትብል ስቅራት፣ እት ዮም 2 ወእት ዮም 3 ኖቨምበር እብ ነያረት ትሰርገላ። እሊ እብ ልኡክ ሕኩመት ወጀብሀት መስኡል ሽኡን ተንዚምየት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዩሱፍ ሳይቅ ለትፈተሐ ወብዝሓም መዋጥኒን ለሐድረው ዲቡ ናይ ሖል ወጠንያይ መትአካካብ፣ ዕፌ ዓዳት ወድሩስ፣ ሰሚናር ሓድረት ሓለት ክምሰልሁማ በራምጅ ርያደት ለከምከመ ዐላ። መትምማይት ቀድያት ሰፋረት ኤረትርያ አሰይደ ወይኒ ገረዝግሄር እት ለአስመዐተ ናይ መክሰት ከሊመት፣ እት ክል ሰነት ዲብ ለትፈናተያ ድወል እብ ነያረት ለልትዓየድ ወጠንያይ መህረጃናትና ምን ፋግዖት ወተጀሙዕ እንደ ሐልፋ፣ ትሩድ እትሓድና ዝያድ እግል ልተረድ፣ ሄራር ገማል ዝያድ እግል ልትደቀብ፣ ሐዳይስ በራምጃት እግል በርመጆት ሐዞት ውቁል ክምቡ ሐቆ ለሐበረት፣ አበርካት ለወደው ጀሃት ወመሻርከት ሐምደ ቀደመት። መስኡል መሕበር ጃልየት ኤሪትርይን ስካን ርያድ ወድዋረ አሰይድ ዐብዱረሕማን ኢማም እብ ጀሀቱ፣ ለአወላይ ሀደፍ መህረጃን አስበቆት ዓዳት ወሰዋልፍ ክምሰልቱ፣ ክምሰልሁመ መትጻባጥ ምስል ወጠን ወወጠንየት ክምቱ እንደ ሸርሐ፣ ዲብ ልትጠወር ምጸቱ ምን እሎም ዐባዪ አህዳፍ ለልትበገስ ክምቱ ሳደቀ እቱ። መስኡል ሽኡን ተንዚምየት አሰይድ ዩሱፍ ሳይቅ እግል መሽተርከት እት ለወደዩ ዲብ ሓድረት ሓለት ዐድና ወናይ አቅሊም ለረከዛ ሰሚናር፣ እብ መርሐለት መርሐለት ለገብአት መጋብሀት ድድ መቃወማት ፋይሕ ተውዴሕ ሐቆላ ቀደማ። አዜማ ምስጢር ዐውቴና ዲብ ውቅል ፈዛዐትና ወእትሓድ መትነዛምነ ሰበት ቱ፣ እትሊ መጃል እሊ እብ ሕስር ውቁል እግል ንክደም ወጅብ እት ልብል፣ ዲብ ካርጅ ለነብሮ መሕበር ጃልያት መዋጥኒን መትከምካሞም እንደ አደቀበው፣ ዲብ በራምጅ ወጠን መሻረከቶም እግል ለአደቅቦ ትላካ። ናይ ሖል መህረጃን ኤሪትርይን ስካን ርያድ ወድዋራ፣ ደረሳ መድረሰት ጃልየት ኤሪትርያ እብ ለአዳለዉ አናሺድ፣ ዓዳት ወእትሓድ ሸዐብ ኤሪትርያ ለለአርኤ ዕፌ፣ ንዳል ሸዐብ ኤሪትርያ እግል ሕርየት ወብናእ ወጠን ምስል ለሳድፍ መታክል ለሸርሕ ጽበጥ፣ ለለአደርስ ዕፌ ባዛር፣ ክምሰልሁማ ምን ኤሪትርያ ለጌሰት ፍርቀት ዓዳት እብ ለቀደመቱ ጽበጥ ናይር ዐላ። ዲብ ደንጎበ፣ እብ መናሰበት መህረጃን እግል ሐድ ኦሮት ወርሕ ለአተላላ ትልህያታት ኮበሪት እገር ለትዐወተ ፈሪቅ ወእግል ፈዳብያም መተልህየት ጀዋእዝ ተሀየበ። ነሐምደኪ መንሱር ዑስማን። ወጠንያይት መአሰሰት ፍሑስ ዓፍየት እንሱስ ወብቅል ውዛረት ሐርስ ምን ዮም 18 እስክ ዮም 31 ኦክቶበር ለአተላላ ተእሂል ጠወሮት መቅደረት ምን ኩለን አቃሊም ለአትፋገረው አንፋር ናይ ፍሑስ ተእሂል ሀባ። ለእብ ፍዕል ወነዘር ለተላ ተእሂል ዲብ ወድሖት ሕማማት ወባልዒን እንሱስ፣ ፍሑስ በቃዐት ዘርእ፣ ወድሖት ባልዒን ሸትል፣ እዳረት በቃዐት ፍሑስ፣ ገበይ ሕፍዘት አላት፣ ደሐን ወደማነት ዲብ ፍሑስ ወብዕድ ለአከምከማቱ። ከደማት ናይ አቅሊም ፍሑስ መጥመጦር መትመዳድ ክሊኒካት እንሱስ ልትከደም ዲቡ ምንመ ጸንሐ፣ እብ ለትፈናተ አስባብ ዕጡል ለጸንሐ ወራታቱ እግል አትሐሶሳይ፣ እት ሰነት 2020 እብ ለትነሰአት መባደረት፣ ዲብ ሐምስ አቃሊም ፍሑስ ዓፍየት እንሱስ ወብቅል እንዴ ተአሰሰ፣ እብ መቅደረት አዳም ወአላት እግል ጠወሮቱ ዲብ ልትከደም ከም ጸንሓቱ ለልትሐበር። ለተእሂል ህዬ በቃዐት አንፋር እብ ወቀሎት ለክዳማት እግል አተረዶቱ ከምቱ፣ መመቅርሓይለ ተእሂል አሰይድ ሙኒር ወሃብ ሐብራ። እተ ናይ መከለሲ ዓደት ወዚር ሐርስ አሰይድ አረፋይኔ በርሄ እንዴ ሐድራ፣ ለተእሂል ለነዘመው ወለታብዐው ሐቆለ ሐመዳ፣ እት ኩለን አቃሊም ለልትሀየብ ክዳማት ፍሑስ እግል ልጠወር ጅህድ እግል ሊደው ሐቆለ አትፋና፣ ውዛረት ሐርስ ዲብ ጠወሮት መቅደረት አዳም ወአላት አበርካት እግል ቲዴ ከምቱ አከዳ። እት አቅሊም ምግብ መዳርስ ካልአይት ደረጀት እስሐቅ ተወልደመድህን ወልምዓት፣ ከምሰልሁማ መዳርስ ምግበይት ደረጀት ዋርሳይ ወዐወት፣ እት ናይ ሰነት ድራሰት 2022 2023 ወጠንያይ እምትሓናት ንቃጥ ውቁል ለአምጽአው ደረሳህን፣ እት ዮም 4 ኖቨምበር ጀዋእዝ ሀበያ። እብ አሳስ እሊ፣ መድረሰት ካልአይት ደረጀት ኢሳቅ ተወልደመድህን ምን 3 እስክ ታመት ንቁጠት 4 ለአምጸው 22 አዋልድ አንሳት ለብእቶም አርበዕ ደረሳይ፣ መድረሰት ካልአይት ደረጀት ልምዓት ህዬ ምን 3.4 እስክ ታመት ንቁጠት 4 ለአምጸው 35 ደረሳይ ሜዳልያት ሀበያ። ዲብላ እት ክል መድረሰት ለገብአት ዓደት ሙደራእ እት ለአስመዐዋ ከሊመት፣ ለጀዋእዝ እግላ ደረሳ እግል ሔሰት ፍገሪት ጅህድ እግል ሊደው መስኡልየት ለለአረፍዕ፣ ብዕዳም ደረሳ ህዬ አሰሮም እግል ልታበዖ ለለአትናይት ክምቱ ሐቆለ ሐበረው። ደረሳ እብ ለረክበው ፍገሪት እንዴ ኢልትሀመሎ፣ ዲብ ኩልያት እግል ለትወቀለት ዐውቴ እግል ልሽቀው ትፋነው። ምዲር ካልአይት ደረጀት መድረሰት ልምዓት መምህር ሐጎስ ወልደገብርኤል እብ ተውሳክ፣ መድረሰቶም እት ሰነት ድራሰት 2022 2023 እስክ መድረሰት ዋርሳይ ይከአሎ ምና ነድአቶም፣ 272 ደረሳ አንፋር 35ይት ደውረት ክድመት ወጠን፣ ለ50 ምእተይት ናይ ዲግሪ ወዲፕሎማ ንቃጥ እንዴ አምጸው ዲብ ኩልያት ከም ተሓበረው ሐብራ። እሊ ክእነ ዲብ እንቱ፣ መዳርስ ካልአይት ደረጀት ዋርሳይ ወዐወት ዲብላ ነዘመያሁ እሊ ለአሸቢህ በራምጃት፣ ዲብ ወጠንያይ እምትሓን ሳምናይ ፈስል 90 ምእተይት ወምኑ ወለዐል ለአምጸው፣ እብ ዓመት እግል 93 ደረሳይ ጀዋኢዝ ሀበያ። ሐዞት ሂበት ጀዋኢዝ እግል ፈዳብያም ደረሳ ለሸርሐው ሙደራእ፣ እግላ ጀዋኢዝ ለረክበው ሌጠ እንዴ ኢገብእ፣ እግላ ዲብ መአንብተይት ደረጀት ለህለውመ፣ እግል ሔሰት ፍገሪት ለለአትናይት ጋብእ ክም ህላ ሐበረው። ዲብ ምዴርያት ለጎ ዐንሰበ፣ ዲብ ቃኑን ወኤዝየት ለመድ ለሀላ ፈሀም እግል ወቀሎት ለአመመ መሓደራት፣ እት ሄለል ኖቨምበር እግል ደረሳ ምግበይት ወካልአይት ደረጀት ተህየባ። ዲብላ እብ መካትብ መሕበር ወጠን አዋልድ አንሳት ወፖሊስ ለአትነዘመ መሓደራት፣ እግል ዓፍየት ወተጠውር አዋልድ አንሳት ለለአዙ ለመድ እግል ሸነኮት፣ ከምሰልሁማ ጀራይም ወዐገብ እግል ዳፍዖት ለአሰዴ ሸሬሕ ቀርባ። መስኡለት መሕበር ወጠን አዋልድ አንሳት አሰይዳ ጽገወይኒ ገብረስላሴ ወመሻረከት አዋልድ አንሳት ዲብ ዐግሎ ተዕሊም ዲብ ኩሉ ደረጃት እብ ምእተይት ልትርኤ ዲብ ህላ እት ዘይድ መጽእ ክም ሀላ፣ ምናታ ዶል ዶል ለልትርኤ ህዳይ ተሓት ዕምር ለለዐንቅፍ ጋብእ ሰበት ሀላ፣ ዓኢላት መታብዓት እግል ሊደያ፣ አዋልድ አንሳት ህዬ ዲብ ምህሮሀን እንዴ ረከዘያ መትጃግረት እግል ልግበአ እግል ልክደማ ትፋኔት። ዲብ መርከዝ ፖሊስ ምዴርየት ለጎ ዐንሰበ መስኡል መዳፈዐት ጀራይም ኮፕራል ያሕያ ዑመር እብ ጀህቱ፣ ዲብ ዳፍዖት ጀራይም ወዶር ምጅተማዕ ለረከዘ ተውዴሕ ሐቆለ ሀባ፣ የአምር ቃኑን ምን መስኡልየት ሰበት ለአነግፍ ደረሳ እንትባህ እግል ሊደው ወእብ ሰዋልፍ ምጅተመዖም እግል ልትሐረኮ ትፋና። ቃይድ ናይላ መርከዝ ፖሊስ ኮፕራል ስምኦን ወልደገሪማ ህዬ፣ ፖሊስ እምበል መዓወነት ሸዐብ ፍገሪት ለቡ ሽቅል እግል ልሽቄ ሰበት ኢቀድር፣ ደረሳ ምን ጀራይም እንዴ ሬመው፣ ዲብ ዳፍዖቱ መዓወነቶም ምስል ፖሊስ እግል ለአተርዶ ትፋና። ደረሳ እብ ጀህቶም እሊ ለመስል መሓደራት ዲብ ወቀሎት ፈዛዐት ሴድያይ ሰበት ቱ፣ እግል ለአተላሌ ትፋነው። መካትብ ውዛረት ዐመል ወመንገፎ እጅትማዕየት ዲብ ምዴርየት ድጌ ወአቁርደት እግል 123 አዋልድ አንሳት ለልትረከበ ዲቦም፣ 258 ሕጉዛም ደረሳ ሰዳይት አላት ምህሮ ወዴት። ሀደፍላ ሰዳይት ለሐበረው አንፋር መካትብ ውዛረት ዐመል ወመንገፎ እጅትማዕየት፣ ለአጀኒት ዲብ ምህሮሆም ወመትጃግረት እግል ልግብኦ፣ ዋልዴን ዲብ አትናያቶም እብ ሕስር እግል ልክደሞ ትፋነው። ዋልዴን እብ ጀህቶም ለገብአት እግሎም ሰዳይት አላት ሐቆላ ሐመደው፣ አጀኒቶም ዲብ ድሩሶም እግል ልፈድቦ ወአስክ ለትወቀለት ደረጀት ድሩሶም እግል ልታብዖ ክም ለአትናዩቶም አከደው። ከበር እስትሽሃድ። ዲብ ውዛረት ማልየት ወዐማር ወጠን ምዲር ፈሬዕ ክዳማት ዓም ገዲም ሙናድል ካፕቴን አስመላሽ ሀብተማርያም ቴድሮስ እት ዮም 3 ኖቨምበር ዲብ 87 ሰነት ዕምሩ እብ ሕማም አስተሽሀዳ። እት ሰነት 1974 ዲብ ቅዋት ሸዐብ ተሕሪር ኤሪትርያ ለተሓበራ ሙናድል አስመላሽ፣ ዲብ መደት ንዳል እግል ሕርየት ዲብ ዴሽ አጋር፣ አጽዋር ወተምዊን፣ ከምሰልሁመ ሙደርስ ዲብ መድረሰት ሰውረት፣ ሐቆ ሕርየት ህዬ ዲብ ውዛረት ትጃረት ወስናዐት፣ ፖሊስ ወውዛረት ማልየት እንዴ ትነዘመ፣ እግል ዐዱ ወወጠኑ እብ መትሰባል ለከድመ ምሕርባይ ቱ። ሸሂድ ሙናድል ካፕቴን አስመላሽ ሀብተማርያም በዐል ፈራዕ ወአብ ሰለስ ውላድ ቱ። ዐደት ቀብሩ ህዬ ዮም 4 ኖቨምበር ሳዐት 4 አልዐስር ዲብ መቅበረት ምሕርበት አስመራ ተመት። ውዛረት ማልየት ወዐማር ወጠን እብ እስትሽሃድ ገዲም ሙናድል ካፕቴን አስመላሽ ሀብተማርያም ቴድሮስ ለአትሰመዐ ሐዘን እት ሸሬሕ፣ እግል ዓኢለቱ፣ መልህያም ንዳሉ ወመሻቂቱ ኤማን ወሰብር ለሀበኩም ትብል። ምተቅብለትነ ሐቆለ ሐጫር መተዓዲት ሙሲቀት ዲብ አክባር ካርጅ እግል ንትዓዴ። መርሐባ ብኩም እብ ድግማን። ድወል ዲብ ቅጣዕ ቃዛ ገብእ ለሀላ ህጁማት እስራኤል መቃወመተን ለአሰመዓ ዲቡ እተ ህለያ፣ ሆንድራስ ሰፊራ ምን እስራኤል ክም ሰሐበት ተሐበረት። ሆንድራስ ግዋርሃ ላተን ድወል እንዴ ተሌት፣ እላ ምስዳር ለነስአት እግላ ዲብ አብርያእ ፈና ለአተለ ለሀላ ህጁማት ዲብ ትትቃወሞ ሐቆላ ጸንሐት ቱ። ቀደም እላ፣ ቦሊቭያ ምስል እስራኤል ለጸንሐት እግላ ዐላቀት ዲብሎማስየት ዲብ ታበጥር፣ ኮሎምብያ ወቺሌ ህዬ ስፈራህን ክም ሰሐበያ ልትዘከር። እምበል እሊ፣ ብራዚል ወአርጀንቲና ለህጁማት ምን ጀራይም ናይ እብ ጅምለት ፈና ክም ኢልትፈንቴ ሐቆላ ሸርሐያ፣ ዲብ ሰቃሁ ጸንሐተን። ድወል ግብለት አሜሪካ ሌጠ እንዴ ኢገብእ፣ ብዕዳት ድወል ወመነዘማት እዲናመ እግላ ሻምል ህጁማት ለልትቃወማሁ ክም ህለያ ልትሐበር። እሊ ክእነ ዲብ እንቱ፣ እስራኤል እትላ ሐልፈያ 24 ሳዐት ዲብ መዲነት ጀባልያ እት ለህላ ላጅኢን ለዲበ አካን እብ ባወዴት ህጁማት ዝያድ 30 አጀኒት ወአንስ ክም ትቀተለው ተሐበራ። እስራኤል እተ ሐልፈያ ምዕሎታት ቅሩብ ዲብ እሊ ለሸቢህ መስከብ ላጅኢን እብላ ወዴቱ ህጁማት ዝያድ 200 አብርያእ ፈለስጢንይን ክም ትቀተለው ልትአመር። እስራኤል ምን ሄለል ናይላ ሐልፋ ወሬሕ ኦክቶበር ዲብ ቅጣዕ ቃዛ እባ ትወድዩ ለህሌት ህጁማት ናይለ ትወቀለው አጀኒት ዐደዶም ሐድ፣ ናይለ ትቀተለው፣ ዐፍወን፣ ናይለ ትቀተለው አጀኒት ዐደዶም ሐድ 4000 ክም በጽሐ ተቃሪር ለአፍህም። አሜሪካ ኢመስኩበት ሽብህ ጀዚረት ኮርያ ዲብ ሐርብ ለለአመሬሕ ሐረካት ዐስከርየት ወዴ ክም ህሌት ቅብለት ኮርያ ዮም 4 ኖቨምበር እብ ድግማን ሸክወት ቀደመት። ቅብለት ኮርያ እሊ ለሐበረት አሜሪካ እተ ሐልፈያ ሰለስ አምዕል ዲብ ቅጣዕ ኮርያ ሐቆ ለወዴቱ ፋሽል ጀርቤ መዐደይ ሕዱድ ባላስቲክ ሚሳይል ቱ። ለጀርቤ ሐዚ ሰበብ ወደውለታ እሊ ለአሸብህ ምስዳር እግል ትንሳእ ለቀስብ ክምቱ ሕኩመት ቅብለት ኮርያ ሐዘረት። አሜሪካ ቀደም እላ ጽዋር ነወውየት ለልትወተድ ዲባ መርከብ በሐር ወገዛይፍ ጣይራት ሐርብ አስክ ግብለት ኮርያ ከም ነድአት ለልሐብሮ ተቃሪር፣ እሊ ሐረካት እሊ ሓለት ናይላ አቅሊም ዲብ ለትኬለመ እትጃህ እግል ልንስኡ ክም ቀድር ጌማም እት ለህይቦ ጻንሓም ቶም። ለወራታት ዐስከርየት ቅብለት ኮርያ ጀርቤ ነወውየት እግል ቲዴ ለለአትናይት ክምቱ ሰብ መቅደረት ዐስከርየት ጌማም ለህይቦ። ሀለዮት ዐስከርየት አሜሪካ ዲብ ሽብህ ጀዚረት ኮርያ ኢመስኩበት ኮርያ እብ ህድግ ሐል እግል ኢልርከብ ለአግዳ መታክል ጋብእ ከም ሀላ ናይ ቅሩብ መተቅብለት ሸርሖ። ፊሊፕንስ ወጃፓን እት ፍንጌህን ለህሌት ሸራከት ዐስከርየት እግል ለአውሰዓሃ አተፈቀያ። ሜርሐት ክልኢተን ለደውለት እት ዮም 3 ኖቨምበር እት መዲነት ማኔላ እትላ ወደው ህድግ፣ ድወሎም ዐስከርያይ መቅደረቶም እግል ድወሎም ዐስከርያይ መቅደረተን እግል ለአደቅባ ለለአቀድር ናይ ሕበር ተድሪብ ወጎማት ሕበር ከም ወድያ ሐበረያው። እምበል እሊ፣ ክልኢተን ለደውለት ዲብ መትባዳል አላት ዐስከሪ፣ ብንየት መዐስከራት ወወራታት ብዕድ ክም ልትሳደያ ሐበረያ። ፊሊፕንስ ወጃፓን ምስል አሜሪካ እብ ሕበር ለወድያሁ ወራታት ክም ለአደቅባሁ ዲብላ ህድግ ሐበረያ። እብ ቀድየት ምልክየት በሐር ግብለት ቻይና፣ ምስል ጀምሁርየት ቻይና ዲብ መትሐዋራር ለህሌት ፊሊፕንስ፣ ምስል አሜሪካ ወጃፓን ለሀላ እግላ ዐላቃት እብ ዓመት ሸራከት ዐስከርየት ህዬ እብ ፍንቱይ እግል ተአተርድ ክም ጸንሐት ቱ ለልትሐበር። ምተቅብለትነ አዜ ህዬ አርእስ አክባር እግል ልድገም እግልኩም። መህረጃን ኤሪትርይን ስካን ርያድ ወአድዋረ እብ ነያረት ሰርገለ። ወጠንያይት መአሰሰት ፍሑስ ዓፍየት እንሱስ ወብቅል ውዛረት ሐርስ ተእሂል ጠወሮት መቅደረት ሀበት። እት አቅሊም ምግብ እት ወጠንያይ እምትሓናት ንቃጥ ውቁል ለአምጸው ደረሳ ጀዋኢዝ ተህየበው። ደውለት ሆንድራስ ሰፊራ ምን እስራኤል ክም ሰሐበት ሐበረት። ቅብለት ኮርያ ሐረካት አሜሪካ ዲብ ሽብህ ጀዚረት ኮርያ እብ ድግማን ሰቀቱ። ፊሊፕንስ ወጃፓን ሸራከተን ዐስከርየት እግል ለዓብያ አተፈቀያ። ምተቅብለትነ አክባር ዲብለ ተማም፣ ምስለ ተሌ በራምጃትና መታብዐት በኪደት ዲብ ንተምኔ ንሰራሕ ምንኩም።